ພວກຜະເດັດການທີ່ມັນຂ້າຄົນລາວນີ້ນະ ໃຫ້ມັນໄປຊະ, ໃຫ້ມີຄົນມາຈັບມັນຊະ, ໃຫ້ມັນເກີດຊະພີ່ນ້ອງ. ຈັບໄປຊະ ບັກທອງລຸນ ບັກສອນໄຊ, ຈັບໄປເບິດແກ້ງນີ້ນະ, ຈັບໄປເບິດແກ້ງໂລດເດີ. ໃຫ້ໂລກ ສະຫະປະຊາຊາດກໍເຮັດຫຍັງບໍ່ໄດ້ ບໍ່ມີນ້ຳຢາ, ເປັນຫຸ້ນເຊີດ ສະຫະປະຊາຊາດກໍໄດ້. ນານາຊາດຜູ້ໃດກໍເປັນຫຸ້ນເຊີດ ເຫັນແກ່ປະໂຫຍດຕົວເອງເບິດ. ຢູໂຣບ ຢູລິກ ຂ້າພະເຈົ້າກໍບໍ່ເຊື່ອ, ບໍ່ເຮັດຫຍັງ. ຂ້າພະເຈົ້າມັກໃຈໂດນັລ ທຣຳເວີຍ. ບີບເຂົ້າໄປ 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 ລະຮຸບຄໍເອົາໄປເລີຍ, ຫິ້ວຄໍໄປເລີຍ. ໂອ້ຍ ມັກຫຼາຍຈັງຫວະນີ້ນະ, ຄົນກໍບໍ່ຕາຍຫຼາຍນີ້ນະ, ມັກຫຼາຍເດີ. ດີໃຈຫຼາຍອີກພີ່ນ້ອງ. ນີ້ ຖືກບໍ່ຖືກກໍຖ້າຟັງໄປ. ອາເມລິກາລົງທຶນໃນເວເນຊູເອລາເປັນມະຫາສານ, ເຈົ້າໄປຍຶດເອົາຂອງເຂົາ, ເຈົ້າຕ້ອງຊົດເຊີຍ. ຄົນໄປລົງທຶນ ເຈົ້າເຊັນສັນຍາກັບເຂົາໃດ໋. ເຈົ້າເຊັນສັນຍາກັບເຂົາໃດ໋. ເອົາ ສົມມຸດຈີນມາເອົາເງິນມາເຮັດທາງລົດໄຟ, ເຈົ້າຢືມເງິນເຂົາ, ເຈົ້າເຊັນສັນຍາກັບເຂົາ, ແລ້ວເຮົາໄປເຕະເຂົາໜີ ໄລ່ໄປໜີນີ້ ບໍ່ໃຫ້ເຂົາມີສິດນີ້ນະ, ບໍ່ໃຫ້ເຂົາຈັກເປີເຊັນ, ກີບໜຶ່ງກໍບໍ່ໃຫ້ນີ້ນະ, ດອນໜຶ່ງກໍບໍ່ໃຫ້ນີ້, ໄລ່ເຂົາໜີນີ້ນະ, ຖືກຕ້ອງບໍ່? ມັນກໍບໍ່ຖືກຕ້ອງໃດ໋, ເພາະວ່າເຈົ້າໄປເຊັນກັບເຂົາແລ້ວ. ແຕ່ຖ້າພວກປະຊາທິປະໄຕມາ, ເຂົາເຈລະຈາໃໝ່, ເຂົາເຊັນສັນຍາໃໝ່ກັບເຈົ້າໄດ້, ເຈລະຈາກັນໃໝ່. ນີ້ ອັນນີ້ແຫຼະ ໃຫ້ພີ່ນ້ອງຄິດເອົາເດີ. ລົດໄຟນີ້ກໍຊິປ່ຽນແປງໝົດ ຄັນມັນປ່ຽນແປງເປັນປະຊາທິປະໄຕ. ເລື່ອງຂົວລະຫວ່າງໄທກັບລາວນີ້ກໍຊິເບິ່ງຄືນໝົດ, ມັນມີຫຍັງຊອດເງື່ອນ. ການເຊັນສັນຍາລະຫວ່າງລາວກັບໄທ ມັນມີຫຍັງຊອດເງື່ອນ ກໍຊິເບິ່ງຄືນໝົດ. ນີ້ແຫຼະພີ່ນ້ອງ, ການຢືມເງິນຢືມຄຳເບິ່ງຄືນໝົດ. ຖ້າແບບສົມຮູ້ຮ່ວມຄິດຫັ້ນນະ, ບອກໃຫ້ພວກເຈົ້າຂອງໜີ້ໄປເອົານຳບັກສອນໄຊ, ໄປເອົານຳບັກຄຳໄຕ, ໄປເອົານຳບັກໄກສອນພຸ້ນ. ລັດຖະບານໃໝ່ໄມ່ຮູ້. ນີ້ ພວກເຈົ້າສົມຮູ້ຮ່ວມຄິດກັນ. ປ່າໄມ້ກໍຊິຂາຍເບິດແລ້ວ, ສະເໜີໃຫ້ຂາຍປ່າໄມ້. ເຫັນບໍ່? ມັນຊິຕາຍແລ້ວ. ສຳລັບຜົມ ທິມເດົາໃຈລາວຍາກ, ທິມເດົາໃຈລາວຍາກ, ທຳເດົາໃຈລາວຍາກ. ຖ້າອ່ານເລິກໆກໍເດົາໄດ້, ຊິຍາກຫຍັງ? ເປັນຫຍັງທຳຈັ່ງລໍຫຼອຍ ລໍຫຼອຍກັບຣັດເຊຍ? ບໍ່ໄດ້ຍາກດອກ. ລາວບໍ່ຢາກໃຫ້ເກີດສົງຄາມນິວເຄລຍ, ລາວບໍ່ຢາກໃຫ້ປະເຊີນໜ້າກັບອາເມລິກາ. ອາເມລິກາກັບຣັດເຊຍບໍ່ຢາກປະເຊີນໜ້າກັນ ເພາະວ່າເປັນນິວເຄລຍ. ຄັນປະເຊີນກັນແມ່ນເລື່ອງນິວເຄລຍໂລດ. ຖ້າທຳລາວສະຫຼາດ, ລາວທຳທ່າວ່າເອົາໃຈມັນ, ລາວທຳທ່າວ່າບີບຢູເຄຣນ, ລາວທຳທ່າວ່າເຈລະຈາຄ້າຂາຍ. ຖ້າທຳລາວບໍ່ຢາກປະເຊີນໜ້າສົງຄາມນິວເຄລຍ, ລາວບໍ່ຢາກເຮັດຄືທ້າວບຸດ, ລາວບໍ່ຢາກເຮັດຄືທ້າວພໍ່ກັບລູກຫັ້ນ, ສັດຫຼຸດແນງໂລດ, ຟາດໂລດ, ສອງນັ້ນບໍ່ໄດ້ສົນ. ຖ້າທຳເຫັນບໍ່, ລາວຊິຍຶດເວເນຊູເອລາ, ລາວໃຊ້ເວລາເປັນເດືອນ, ເປັນ 2 ເດືອນ, ລາວອ້ອມໄວ້. ລາວບໍ່ຢາກໃຫ້ຄົນຕາຍຫຼາຍ. ເຂົາກໍວ່າລາວສະຫຼາດຢູ່ເດ້. ລຸງເບິ່ງຄັກໆແລ້ວມັນ ຄວາມສະຫຼາດຂອງຄົນນີ້ເຂົາບໍ່ເປີດເຜີຍແບບນັ້ນ. ມັນເປັນວິທີທີ່ບໍ່ຢາກໃຫ້ຕາຍຫຼາຍ. ຄັນຊິເອົາທະຫານອາເມລິກາໄປສູ້ກັບຣັດເຊຍໂລດ, ຊິເກີດສົງຄາມໂລກໄດ໋. ຄັນເກີດສົງຄາມໂລກນີ້ຕ້ອງຕາຍຫຼາຍ. ເຫັນບໍ່? ມັນເປັນວິທີຕໍ່ລອງບໍ່ຢາກໃຫ້ເກີດສົງຄາມໂລກ. ນາໂຕເປັນຫຍັງເຂົາບໍ່ຢືມເງິນຣັດເຊຍ? ເຂົາກໍຫຼີກລ່ຽງສົງຄາມໂລກກໍໄດ້, ແຕ່ວ່າບາງຄັ້ງຖ້າອ່ອນລົງ ອ່ອນລົງນະ, ແຕ່ເຈົ້າບໍ່ຖອຍ ເຂົາກໍຍຶດອີ່ຫຼີຫັ້ນແຫຼະ. ຕອນນີ້ເຂົາກໍຍຶດໄວ້ຢູ່, ແຕ່ເຂົາບໍ່ໄດ້ເອົາໄປໃຊ້, ເຂົາເອົາແຕ່ດອກກຳໄລ ກຳໄລມັນ. ເຂົາຈະບໍ່ໃຫ້ເລືອດຄົນນີ້ນະມາເປັນກຳໄລເດ້. ແມ່ນບໍ່ ຄິດ ແກ້ວມະນີ? ເຂົາບໍ່ໃຫ້ເລືອດຄົນມາເປັນກຳໄລຂອງຣັດເຊຍເດ້. ເຂົາບໍ່ໃຫ້ທຶນອາເມລິການີ້ໄປຂ້າຄົນເວເນຊູເອລາຕໍ່ໄປ, ເພາະວ່າມາດູໂຣໃຊ້ ໃຊ້ເງິນນ້ຳມັນນີ້ນະໄປຂ້າຄົນ. ເຫັນແລ້ວບໍ່? ບາດນີ້ເຈົ້າຂອງເຂົາຊິມາເອົາຄືນນີ້ ບາດນີ້ນະ ໃນເມື່ອເຈົ້າຕົກອຳນາດໄປແລ້ວ ສັນຍາຕ້ອງຄືນມາ ໜີ້ກໍຕ້ອງໃຊ້ມາ. ຄັນຊິວ່າສົງຄາມແຍ່ງຊັບພະຍາກອນກໍໄມ່ໃຊ່. ຖ້າເຂົາແຍ່ງຊັບພະຍາກອນເຈົ້າເອງ ຂອງເຈົ້າເອງ ແລ້ວເຂົາໄປແຍ່ງເອົາຫັ້ນແມ່ນ. ອັນນີ້ໄມ່ໃຊ່ ມັນໄມ່ໃຊ່ນະ. ຄືຢ່າງ ປຕທ ນີ້ນະ ຖ້າລັດຖະບານໄທຍຶດເອົາ ປຕທ ແລ້ວ ຖ້າເຂົາມາເອົາຄືນວ່າເຂົາມາແຍ່ງວ່າ ເຈົ້າໄປແຍ່ງເຂົາ ແມ່ນບໍ່? ຈະຕ້ອງປຽບທຽບກັບ ເທົ່າລັດຖະບານໄທຍຶດ ປຕທ ໄປ ແລ້ວວັນໜຶ່ງພວກເຈົ້າຂອງ ປຕທ ນະມາແຍ່ງຄືນ ມັນບໍ່ແມ່ນແຍ່ງ. ເຈົ້າເປັນຄົນຜິດ. ເຈົ້າເຊັນສັນຍາການລົງທຶນສະສົມມາຫຼາຍປີ ຄົ້ນຄວ້າຫຼາຍປີ ເງິນຫຼາຍມະຫາສານ ເຂົາລົງໄປ. ເຈົ້າໄດ້ປະໂຫຍດຈາກ ປຕທ ກໍມະຫາສານຄືກັນ. ປະໂຫຍດເຈົ້າໄດ້ຈາກ ປຕທ ຫຼາຍປານໃດແລະ? ອັນນີ້ຄືກັນ ເວເນຊູເອລາໄດ້ປະໂຫຍດຈາກນ້ຳມັນເປໂຕຣເລຍມຂອງອາເມລິກາຫຼາຍປານໃດ? ເຂົາເຮັດແລ້ວ ແລ້ວເຈົ້າໄປຍຶດເອົາເຮືອນເຂົາ ໄປຍຶດເອົາສົມບັດເຂົາ. ມັນບໍ່ແມ່ນແຍ່ງເດີອັນນີ້ນະ. ຄັນແມ່ນແຍ່ງຫັ້ນນະ ຊິເວົ້າແຍ່ງຫັ້ນແມ່ນລາວແດງ ແມ່ນຈີນແຍ່ງເອົາຂອງໝູ່ນະ. ເຂົ້າໄປແລ້ວເອົາເບິດ ແມ່ນຫຍັງຫັ້ນນະ ມັນແຍ່ງອັນນັ້ນນະ. ມີໝາຕົວໃດໄປປະນາມຈີນແດ່? ຖາມເດ້. ແຜ່ນດິນລົ້ມລົງຄົນຕາຍນະ ມັນຊິລົ້ມເບິດເມືອງລາວ ເພາະມັນເຈາະພື້ນດິນໄປເບິດ. ມັນບໍ່ແມ່ນທຳມະຊາດໃດ໋ ແຜ່ນດິນລົ້ມຜູ້ເຈົ້າ. ມັນແມ່ນເຈັກຂຸດຄົ້ນທາງພື້ນດິນ ພື້ນດິນຈັ່ງລົ້ມລົງມາ ຄົນຕາຍ. ເຈັກຮັບຜິດຊອບບໍ່? ພາກັນຮ້ອງກັນໄຫ້ຢູ່ຫັ້ນເດ້ ປານໝາ. ລັດຖະບານໜ້າໝາ ພັກໜ້າໝາ ພັກປະຕິວັດປະຊາຊົນລາວນີ້ນະ ມັກແນວລາວມະຫາຊາດນີ້ນະ ເຫັນບໍ່? ເຫັນແລ້ວບໍ່ພີ່ນ້ອງ? ເຂົ້າໃຈແລ້ວບໍ່? ເປັນຫຍັງແຜ່ນດິນລາວຈັ່ງລົ້ມແລະ? ຈີນຂຸດທາງພື້ນດິນພຸ້ນ ເຈາະຢູ່ຫັ້ນ ຂົນດິນເມືອ ຂົນບໍ່ແຮ່ເມືອ ແຜ່ນດິນລາວຈົນລົ້ມ ຕາຍເບິດສີ່ພໍ່ລູກແມ່ນບໍ່? ຮະ? ແລະມີຜູ້ໃດແດ່ກ້າອ້າປາກ? ບັດເປັນຫ່ວງນຳມາດູໂຣ ເວົ້າຂັບບ້ານຂັບເມືອງຂັບໂລກ. ບັດສີ່ພໍ່ລູກຕາຍຍ້ອນຄົນຈີນເຈາະພື້ນດິນໃຫ້ຄົນລາວຕົກຕາຍນະ ມີຜູ້ໃດກ້າເວົ້າຈັກຄົນແດ່? ຂ່າວໄທມີການປະນາມໄໝ? ເວລາເຂົາຈັບນັກການເມືອງລາວໄປຂ້າ ນັກການເມືອງໄທເຄີຍປະຈານໄໝ? ນັກຂ່າວໄທເຄີຍປະຈານໄໝ? ມັນຈະມີອະໄລກໍໄມ່ເປັນໄລ ເຂົາໄມ່ໄດ້ໄປລັກເອົາຂອງເຈົ້າຕົງໆນະ ນະ. ຖ້າມັນມີເຂົາໄປເອົາ ເຂົາພັດທະນາເຈົ້າ ໃຫ້ເຈົ້າມີຢູ່ມີກິນ. ອາເມລິກາເຂົ້າໄປຢູ່ບ່ອນໃດນະ ປະເທດນັ້ນຮັ່ງມີ ເຈົ້າບໍ່ຕ້ອງເວົ້າຍາກດອກ. ອາເມລິກາໄປຢູ່ຍີ່ປຸ່ນ ຍີ່ປຸ່ນຮັ່ງມີ. ອາເມລິກາໄປຢູ່ເກົາຫຼີໃຕ້ ເກົາຫຼີໃຕ້ກໍຮັ່ງມີ. ເຈົ້າບໍ່ຕ້ອງເວົ້າຍາກດອກໄປ ເວົ້າງ່າຍໆ. ອາເມລິກາໄປຢູ່ໃສ? ໄປຢູ່ຊາອຸດີອາຣາເບຍ ຊາອຸດີອາຣາເບຍຮັ່ງມີ. ຖາມວ່າແຕ່ກ່ອນມຶງກິນຂີ້ຊາຍເປັນບໍ່ ຊາອຸ? ມັນຂຸດບໍ່ເປັນ. ອັງກິດກັບອາເມລິກາໄປຂຸດໃຫ້ໄດ໋ເນາະ. ມັນໄປຂຸດໃຫ້. ຄັນອັງກິດບໍ່ ອາເມລິກາບໍ່ໄປຂຸດໃຫ້ນັ້ນ ບໍ່ນ້ຳມັນນັ້ນນະ ຊາອຸດີອາຣາເບຍກິນຂີ້ຊາຍບໍ່? ກິນແຕ່ຂີ້ອູດຫັ້ນຕິ. ກິນເລືອດອູດຫັ້ນຕິ. ຊິໄດ້ເປັນມະຫາເສດຖີບໍ່? ຢາກຖາມແດ່. ລືມບໍ່ຕຳອິດມັນ? ລືມບໍ່ແມ່ນຜູ້ໃດໄປຂຸດຄົ້ນລະ? ແມ່ນຜູ້ໃດໄປລົງທຶນແຫຼະ? ຜູ້ນຳເອົາເທັກໂນໂລຢີໄປຂຸດຄົ້ນເບື້ອງຕົ້ນນະແມ່ນໃຜ? ຜູ້ໄປຄົ້ນຄວ້າເຫັນວ່າແມ່ນໃຜແຫຼະ? ເຈົ້າລະຄິດເວົ້າຕັ້ງແຕ່ເວົ້າແຕ່ຕອນມັນ. ຖາມວ່າຄົນຊາອຸດີອາຣາເບຍມີປັນຍາບໍ່ຂຸດເອງຫັ້ນນະ? ກິນຂີ້ຊາຍບໍ່? ມຶງກິນຂີ້ຊາຍເປັນກິນໄດ້ໄໝ? ເມືອງລາວນີ້ກິນເປັນບໍ່? ກິນຂີ້ຊາຍກິນຂີ້ດິນນັ້ນນະ ບໍ່ເປັນແມ່ນບໍ່? ເຮັດບໍ່ເປັນ. ເຮັດເຂື່ອນກໍຍັງບໍ່ເປັນ. ເຮັດໄຟຟ້າກໍຍັງບໍ່ເປັນ. ເຮັດຫຍັງກໍຍັງບໍ່ເປັນ. ເອົາຂອງເຂົາເບິດ. ນີ້ ເລື່ອງຂອງມັນ. ລະຄິດເບິ່ງດູພີ່ນ້ອງ ໃຫ້ເຈົ້າຄິດເບິ່ງດູ ອາເມລິກາເຂົ້າໄປນີ້ ເຂົາໃຫ້ເປີເຊັນເຈົ້າ ເຂົາເຂົ້າໄປເວເນຊູເອລາ ເຂົາໃຫ້ເຈົ້າ 35 ເປີເຊັນ 45 ເປີເຊັນໃດ ເຈົ້າບໍ່ໄດ້ລົງຫຍັງໃດ ເຂົາໃຫ້ເຈົ້າ 45 ເປີເຊັນໃດພີ່ນ້ອງ. ອາເມລິກາຈ່າຍເຈົ້າ 45 ເປີເຊັນ ແລ້ວຍັງຄົນຂອງເວເນຊູເອລາຍັງມີງານທຳເຍອະອີກ. ຄັນຈີນໄປບ່ອນໃດ ປະຊາຊົນຍາກລົງເບິດ ແມ່ນບໍ່? ປະຢູນ ໄດ້ປຽບທຽບແລ້ວຫຼືຍັງຕົງນີ້? ພີ່ນ້ອງຄົນໄທດູຊິ ດູຊິຄັບ. ແລະໄປໃສ່ຮ້າຍແຕ່ອາເມລິກາ ອາເມລິກາຢູ່ຫັ້ນນະ ແລ້ວບໍ່ເບິ່ງຊະຕົ້ນເຫດມັນແມ່ນຫຍັງ? 2007 ບັກອູໂກ ຊາເວສ ຍຶດຊັບສົມບັດຂອງອາເມລິກາໄປເປັນຂອງເຂົາ ເອົາໄປຮັບໃຊ້ພັກການເມືອງຂອງມັນ ເອົາໄປຮັບໃຊ້ນະໂຍບາຍປະຊານິຍົມມັນ ເອົາໄປແຈກພວກໂຕເອງ ແຕ່ຜູ້ທີ່ບໍ່ແມ່ນພວກໂຕເອງບໍ່ໄດ້ກິນໃດ. ເອົາແຈກມືປືນ ເອົາແຈກກອງທັບ ເອົາແຈກຕຳຫຼວດ ເອົາແຈກເຈົ້າໜ້າທີ່ ຢາຍພັກພວກໂຕເອງ ຍຶດເງິນອາເມລິກາ ຍຶດປ້ຳນ້ຳມັນອາເມລິກາໄປແຈກ. ນັ້ນລະ ບາດນີ້ອາເມລິກາເຂົ້າໄປເຮັດຫຍັງ? ໂຄເວດ ປະເທດໂຄເວດເລັກໆນັ້ນນະ ເມື່ອກ່ອນ ຫົວໜ້າເຜົ່າໂຄເວດນີ້ເປັນຫຍັງ? ຂີ່ອູດຕາມທະເລຊາຍ ໄປຫາຄ້າຂາຍ ຂີ່ອູດໄປຫາຄ້າຂາຍ ຂີ່ອູດໄປບ່ອນນັ້ນບ່ອນນີ້ ເຫັນບໍ່ລະ? ບໍ່ໄດ້ມີ ບໍ່ໄດ້ເປັນເສດຖີ. ອາເມລິກາໄປຂຸດ ເຂົາເອົານ້ຳມັນນັ້ນມາໃຫ້ເຈົ້າ ນັ່ງກິນນັ່ງທານ ນັ່ງໃຊ້ນັ່ງຈ່າຍ ຈົນເປັນພະຍາ ຈົນເປັນມະຫາເສດຖີຂອງໂລກ. ເຈົ້າຂອງປະເທດ ເຈົ້າຂອງດິນນະ ເປັນມະຫາເສດຖີຂອງໂລກ ຄົນໂຄເວດ. ບັກຊາດຳ ຮູເຊນ ຈົນເປັນມະຫາເສດຖີ. ເຂົາແບ່ງປັນປະໂຫຍດໃຫ້ເຈົ້າ ແຕ່ເງິນເຈົ້າໄປໃຊ້ເຫັນແກ່ໂຕ. ປະຊາຊົນເຈົ້າກໍຍາກຈົນ ມັນເປັນເລື່ອງປົກກະຕິ ເພາະເຈົ້າເອົາ ຄືກັບລາວນີ້ ຂາຍໄມ້ ຂາຍບໍ່ແຮ່ ຂາຍຄຳໄປ ຂາຍໄຟຟ້າໄປ ແລ້ວໄປກິນໂຕເອງ ປະຊາຊົນກໍຍາກຈົນຄືຄູ່ມື້ນີ້ແຫຼະ. ຖາມວ່າຖ້າອາເມລິກາມາລາວ ຖ້າອາເມລິກາເຂົ້າມາພັດທະນາປະເທດລາວ ໂອ້ຍ ພີ່ນ້ອງ ເປັນຍີ່ປຸ່ນແຕ່ດົນ. ແລ້ວເຫັນແລ້ວບໍ່ຍີ່ປຸ່ນ? ຂະໜາດຍີ່ປຸ່ນ ໃນສົງຄາມໂລກຄັ້ງທີ 2 ອາເມລິກາຖິ້ມນິວເຄຍສອງລູກ ຕາຍໄປເກື່ອນກອງ ແລະ ຍີ່ປຸ່ນຍອມຮັບ. ອາເມລິກາພັດທະນາຊ່ວຍຍີ່ປຸ່ນ 10 ປີ 20 ປີ ໃຊ້ໜີ້ 20 ປີ. ອາເມລິກາໃຫ້ໃຊ້ໜີ້ 20 ປີ 25 ປີ 25 ປີໄປ. ອາເມລິກາກຳກັບໃນການແບ່ງປັນດິນດອນຕອນຫຍ້າ ໃຫ້ພັດທະນາການກະເສດ, ພັດທະນາກະສິກຳ, ອຸດສາຫະກຳ. ຍີ່ປຸ່ນຈັ່ງເງີຍຕາອ້າປາກເປັນມະຫາເສດຖີໃນເອເຊຍດຽວນີ້. ຢູ່ໃນເກົາຫຼີໃຕ້ ອາເມລິກາເຂົ້າມາປົກປ້ອງຈາກເກົາຫຼີເໜືອ. ອາເມລິກາຢູ່ໃນເກົາຫຼີໃຕ້ ເຮັດໃຫ້ເກົາຫຼີໃຕ້ກາຍມາເປັນມະຫາເສດຖີຄູ່ມື້ນີ້ນະ. ຜົມໄມ່ຮູ້ນະ ຖ້າວ່າອາເມລິກາຍັງຢູ່ໃນປະເທດໄທ ເປັນພັນທະມິດປະເທດໄທຕັ້ງແຕ່ຄາວສົງຄາມມານີ້ ບໍ່ມີໃຜໄລ່ເຂົາໜີນະ. ປະເທດໄທອາດຈະເປັນມະຫາເສດຖີເໝືອນເກົາຫຼີໃຕ້ກໍໄດ້ ເໝືອນດັ່ງຍີ່ປຸ່ນກໍໄດ້ນະ. ມອງອີກມຸມໜຶ່ງນະຄັບ ຢ່າແຕ່ມອງມຸມມືດໃຫ້ເຂົາຫຼາຍ ມອງມຸມແຈ້ງໜ່ອຍຄັບ. ມອງຄົນທີ່ບໍ່ດີທີ່ມັນຢູ່ເບື້ອງຫຼັງຫັ້ນນີ້ນະຄັບ. ເມື່ອກ່ອນຄອມ